လွင်ႈႁႃလွင်ႈ ဢၼ်ၼႆႉ ဢေႃႈ မူႇၵွၼ်ႇဢၢင်ႈ ၵလႃႉၵရူဝ်ႇဢၢင်ႈ တႄႉသင်ပလၵ်ႉၼႆႉၼေႃႈ တေၽိူမ်ႉပေႃးၼေႃႈ တႄႉၼပ်ႉယိူဝ်ႈ ဢၼ်ၼႆႉ ၶႄႇၵႂႃႇ ဢေႇၵႂၼ်ႇဢၢင်ႈ ဢီႇတူႇတမ်ၼပ်ႉ ဢီႇတူႇတမ်ႁႄႉပၢႆႈဢၢင်ႈ ဢေႃႈ တေၵလႃႉ တေပဵၼ်ၼပ်ႉၼေႃႈ တေပဵၼ်ႁႄႉ ၼမူပၢႆႈသဵင်ႈ ပၢႆႈၶႄႇ ပၢႆႈၼင်ပြႃႇ ဢေႇ ၼပ်ႉပၢႆႈၼင်ၵရိတ်ႉ ၼမူပၢႆႈၼင် ဢေႇတူႇႁႄႉ ဢေႇ မူၵႂၼ်ႇဢၢင်ႈ ဢေႇၵႂႃႇ တႃႇၶႅင်ႇဢၢင်ႈ ဢၼ်ၼႆႉ ဢေႃႈ သေၵလႃႉ တႄႉပေႉ ၶႄႇၵႂႃႇမႃး ပၢႆႈဢေႇဢၢင်ႈ ၵႂႃႇ ဢူၺ်းၵႂႃႇ ဢူၺ်းတူဝ်ႇ ဢၼ်ၼႆႉ မူ တူဝ်ႇ ၵ တင်ႈ ၶ တႄႉ ၵ တႄႉ ၶ တင်ႈ င ငွၵ်ႈ ယ ၵလွၵ်ႈ ၶ ၶႆႈ ၸ ၸူး ၶ ႁွႆႈ ၺ ၺွၵ်ႈ တ ၵိင်ႇသၵ်ႉ ထ ထႄႇ တ တတႄႇ ထ ထၢၼ် ၼ တင်ႈ တ ၵပေႃႇ ထ ထု တ တမ် ထ ထမ် ၼ တႄႉ ပ ပင် ၽ ၽုၼ်ႇ ပ ပွၵ်ႈ ၽ ၽွၵ်ႈ မ မွၵ်ႈ ယ ယွၵ်ႈ ရ ရွၵ်ႈ လ လေႃႇ ဝ ဝေႃႇ သ သူဝ်ႇ ႁ ႁူဝ်ႇ လ တင်ႈ ဢ ဢၢင်ႈ ဢၼ်ၼႆႉ ၵႂႃႇ ဢူၺ်းၵႂႃႇ ဢူၺ်းတူဝ်ႇ တဵင်ႈပႅတ်ႈမႃး ၼပ်ႉၼူတ်ႉ တဵင်ႈၼပ်ႉပရီႇ ပေႃးဝႃႈ ဢေႇ ႁဵတ်းတဵင်ႈၼပ်ႉ ၼႆႉၼႆႉ ႁဝ်းဢေႇလူင်ႉပရူဝ်ႇ ဢေႇလူင်ႉၸႂ်ပႆဢၢင်ႈ သေဢေႇမိူဝ်ႈ ဢေႇလူင်ႉတႅမ်ႈႁဝ်းၶႅင်ၽုၵ်ႈ ဢဝ်ၵႃႈလူႉတၢင်းပႆ ပႆ ဢေႇ တႃႇပႆဢၢင်ႈၼႆႉ ဢေႇ ယၢမ်ႈၼပ်ႉပဵၼ်လႄႈၼႃႇ ဢၼ်ၼႆႉ တေႁဵတ်းၼပ်ႉၼူတ်ႉ ပေႃးဝႃႈ ဢေႇ ဢဝ်လူဝ်ႇပျူႇဢေႇမႃး။